ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ በኪት ዒድ አልፈጥር አልሙባረክ ዲብ እብል፣ እግል እለ ሰዓት ዱሉይ ለህለ አክባር ለእቀድም እግልኩም አድም ሳልሕ ሐሪሽ። ከሰልፍ አርእስ አክባር። ዮም እብ ለገብአ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ርኩባም ጸንሐው። ውዛረት ሐርስ ዲብ ሕፍዘት ማይ ወትርበት ተጠውር ክምሰል ርኤት ሐበረት። ኩልየት ተጃረት ወዕሉም እጅትማዒ ዝያድ 10,000 ደረሳይ አድሐረት። ምን አክባር ካርጅ፣ ቅጣዕ ቀዛ፣ እስራኤል ወፈለስጢን ዲብ መዓርክ አተያ። አሜሪካ ዲብ ከጥ ብትሮል ህጁም ሳይበር ክም ሳደፈያ ሸሬሕ። ሐረከት ጣሊባን ምስል አፍጋኒስታን ዲብ ደግሽ ሐዲስ ተአቴ። ምን አርእስ አክባር ዲብ ተፋሲሉ። እሰልፍ ላኪን ሐብሬ። ዮም 12 ማዮ ዲብ መራክዝ ክልኩል አቃሊም ጋሽ ባርካ ወምግብ እብ ለገአ ናይ ላቦራቶሪ ፍሑሳት አርበዕ መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ህቶም ህዬ ሰለስ ዲብ አቅሊም ጋሽ ባርካ በህለት ክልኦት ዲብ ባርንቶ፣ ኦሮት ህዬ ዲብ አቁርደት ክምሰልሁመ ሐቴ ዲብ አስመረ ክልኩላም ምነ ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት አቃሊም ግብለት በሐር ቀያሕ መራዐየት ዓፍየት ገብእ እግሎም ለጸንሐት 12 መዋጥን እንዴ ሐየው፣ አስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለሐመው መዋጥኒን ኤረትርያ አስክ እለ ዮም 3822 ባጽሕ ሀላ። 3639 ምን እሎም እንዴ ሐየው ለትሳርሐው፣ 12 እብ ሞት ለትፈንተው፣ 171 ህዬ ልሳዕ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 12 ማዮ ሰነት 2021። ምን ሕርየት ወሐር ሕስር ውቁል እንዴ ተሀየበዩ ልትሸቀ ዲቡ ለጸንሐ ወራታት ሕፍዘት ማይ ወትርበት ክምሰልሁመ አደቃብ ዐማር መስኖ ዲብ በርከት ብቅል ዶር ሰኒ ክምሰል ዐለ እግሉ ውዛረት ሐርስ ሐበረት። ዲብለ ውዛረት መዲር ፈሬዕ ርዝቅ ጠቢዐት ወዐማር መስኖ አሰይድ ምክኤል ብርሃኔ እተ ለሀበየ ሐብሬ፣ ዲብ ሐርስ ጀሪፍ ወብዕድ ምድር ቀሪም፣ 275,000 ሄክታር ለገብእ ምድር ክምሰል ካረረ ወ4.5 ሚልዮን ምትር ምካዐብ አሽርዐት ክምሰል ሸቀ አፍሀመ። ዲብ ሽቅየት ለትፈናተ ቅያስ ለቡ ከዛናት ማይመ፣ ካድም ትሩድ ክምሰል ገብአ ለሐበረ አሰይድ ምክኤል፣ ዲብ መደት ሕርየት 138 ሌጠ ለዐለ ዐደድ ረህያታት ወከዛናት ሐቆ ሕርየት እብ ለገብአት ክስአት ማል ብዝሕት ለዐደድ ዲብ 785 ክምሰል ትወቀለ አከደ። እለ ዐቦት እለ ዲብ አበርካት ዔማታት ማይ እብ ዓመት ወዐወሊ ህዬ እብ ፍንቱይ ዶር ውቁል ሰበት ዐለ እግለ፣ ርሕብ ናይለ እብ መስኖ ለገምል አራዲ እብ ሐምስ ዕጹፍ ክምሰል ወሰከ ወደሐ። ዲብ ደንጎበ አሰይድ ምክኤል፣ ውዛረት ሐርስ እትሊ ወክድ ጎነ ጻብጠተ ለህሌት እስትራተጅየት ርሽድት ትርበት እግል ትዕቀብ፣ ምን ሕፍዘት ማይ ወትርበት ወኬንመ፣ መትነፈዕ ሽፍር ጠቢዐት ወኮምፖስት እግል ሊዚድ፣ እብ ፍዕል መባደራት ነስእ ክምሰል ህሌት ዲብ ሸሬሕ፣ ሐረስቶት ትርበቶም እንዴ ዐቅበው ወረሸደው እተዮም እግል ለአበርክቶ፣ እብ ክለ ሒለቶም እግል ልክደሞ ትፋነዮም። እት አቅሊም ግብለት ምዴርየት ዐዲ ቀይሕ ለህሌት ኩልየት ተጃረት ወዕሉም እጅትማዒ ምን ሰነት 2008 እስክ ሰነት 2020 ዝያድ 10,000 ደረሳይ እብ ድግሪ ወዲፕሎም ክምሰል አድሐረት ተሐበረ። ዐሚድለ ኩልየት ዶክቶር እስቲፋኖስ ሀይለማርያም እግል ኤሪና እተ ለሀበየ ሐብሬ፣ ኩልየት ተጃረት ወዕሉም እጅትማዒ እብ መዓወነትለ ዲብ ሰነት 2004 ለተአሰሰያ ኩልያት ብስር ወዕሉም እጅትማዒ ዐዲ ቀይሕ ወኩልየት ትጃረት ወማልየት ሐልሐሌ ለአትከወነት ክምሰልተ ዲብ ሸሬሕ፣ ዲብ በራምጅ ብናእ ወጠን እብ ዓመት ወጠወሮት ርዝቅ አዳም ህዬ እብ ፍንቱይ እብ ቀላል ለኢልትረኤ ለኢትትረኤ ሐዞት ወደ ክምሰል ህሌት አብርሃ። ለሀደፍ ዲብ ከደማት፣ ዕሉም፣ እዳረት ወማልየት፣ አምር ካፊ ለአትዐንደቀው መዋጥኒን ኦፍረዮት ቱ ለቤለ ዶክቶር እስቲፋኖስ፣ ደረሰ መትጸብረት ሽቅል ሌጠ እንዴ ኢገብኦ፣ ኬልቀት ሽቅል እግል ልግብኦ ሕስር ውቁል እንዴ ተሀየበ ልትከደም ዲቡ ክምሰል ሀለ ሸርሐ። ለኩልየት ለህሌት ዲበ አካን እግል ደረሰ ታሪክ፣ ዕሉም አዳም፣ ዕሉም አሳር ቅዱም፣ ስያሐት ወጂኦግራፍ ክምሰል መዕመል ለገብእ እግሎም አራዲ ክምሰል ተ ዲብ ለሐብር ህዬ፣ እግል ዝያድ 200 ስካን ለባካት በክት ሽቅል ካልቀት እግሎም ክምሰል ሰበት ህሌት፣ ዝያደት ፋኢደት ለበ ክምሰል ተአከደ። ምነ ኩልየት እብ ደረጀት አወላይ ዲግሪ እንዴ ትደሐረው፣ ከናይ ማስተርስ ድራሰቶም ለአተላለው ወለትየመመው፣ እተ ኩልየት ለአደርሶ ለህለው መምህር ዑቅባይ ዮሴፍ ወመምህር ዐብዱ አድም እትለ ሀበው ረአይ፣ ሀደፍለ ኩልየት እግል ልትሐቀቅ ዕሉማም መዋጥኒን እግል ልፍረው ለኩልየት ዐደድ ቅድረታ ትትጻገም ክምሰል ህሌት ሐበረው። ውዛረት ተዕሊም ጌማም ስታት ምህሮ ሰነት 2019 ወ2020 እንዴ ወዴት፣ ኤታን ሽቅል ሰነት 2021 ወ2022 እግል ተአፍግር፣ ዲብ ዮም 11 ወ12 ማዮ ዲብ አስመራ እት ቃዐት መክተብ መርከዚ ውዛረት ተዕሊም እጅትማዕ ወዴት። ተፋሲል እሊ ከበር ምን መንሱር ዐስማን ልተላሌ። ዐፍወን፣ እብ ዕጥል ፈኒ ለከበር ባጽሐነ ይሀላ። ውዛረት ተዕሊም ጌማም ስታት ምህሮ ሰነት 2019 2020 እንዴ ወዴት፣ ኤታን ሽቅል ሰነት 2021 ወ2022 እግል ተአፍግር፣ ዲብ ዮም 11 ወ12 ማዮ ዲብ አስመራ እት ቃዐት መክተብ መርከዚ ውዛረት ተዕሊም እጅትማዕ ወዴት። ዲብላ እጅትማዕ ስታት ፋግር እግሉ ለዐለ በርናምጅ ለዐለ ተሐድያት ክምሰልሁመ ስታት ሽቅል ሰነት 2021 ለከስስ ተቃሪር ወበራምጃት እንዴ ትቀደመ ትናቀሸ ዲቡ። እብ አሳስ ለተቅሪር እት ሰልፋያት አውርሐት ማል ለፈግረ እግሉ ወማል ለኢጠልብ አሽቃል ሰኒ ክምሰል ሸቃ ምናተ፣ ምን ወሬሕ ማርስ ሰነት 2020 እብ ሰበብ ፍሪህ ምን ገሽለት ኮቪድ 19 ወእግል ዳፍዖተ ለፈግረ ቀዋኒን ለሽቅል እት ኩሩም ክምሰል ጸንሐ ምናተ፣ ለባጥር ለዐለ ወራታት ደሪስ ወአድረሶት እግል ልተላሌ በርናምጅ ምህሮ እብ ተለፍዝዮን እግል ደረሰ ካልአይት ደረጀት እንዴ ትነዘመ ሰዳይት ትትሀየብ ክምሰል ጸንሐት ሸርሐ። አደብ ደረሰ ምን ሰነት ዲብ ሰነት እት ሰኒ መጽእ ክምሰል ሀላ፣ መዳርስ ምስል ውዛረት ዓፍየት ዲብ ልትፋሀማ ዲብ መዳፍዐት ኮቪድ 19 ለአተንከበ ተእሂል እግል ደረሰ ወመደርሲን ክምሰል ሀበያ፣ ምስል ከሲት መዳርስ ህዬ አላት ነዳፈት ክምሰል ትዳለ እግለን ተአመረ። እት ገሌ ድዋራት ለልትረኤ ሕዲነ መደርሲን ዲብ መአንብታይት ወምግበይት ደረጀት ክምሰልሁመ ኢመትከምካም ደገጊት ወመንበሮ ስብክ ወስግም መትመዳድ ከደማት ተዕሊም ለሐልክ ክምሰል ሀላ ለተቃሪር እብ ተውሳክ ለፍህም። ኤሪትርያ ወደውለት ርዝቅ ሕበር ዶመኒካ መስንዮት ዲብሎማስየት እብ ነያረት አሰሰያ። እት ዮም 11 ማዮ ዲብ መክተብ ልኡክ ሳብት ደውለት ርዝቅ ሕበር ዶመኒካ ዲብ መነዘመት ምጅልስ ቅራን ኒውዮርክ እትላ ገብአት ዓደት፣ ክልኢተን ለድወል እግል አሰሶት መስንዮት ዲብሎማስየት እብ ነያረት ፍንጌሀን ለአሰብት ቀሰም ክምሰል ከረያ ተአመረ። እግለ ወሲቀት ሳብተት ወኪለት ደውለት ኤረትርያ ዲብ ምጅልስ ቅራን ሰፊረት ሶፍያ ተስፈማርያም ወሳብተት ወኪለት ደውለት ርዝቅ ሕበር ዶመኒካ ዲብ ምጅልስ ቅራን ሰፊረት ሎሪን ባኒስ ተን ቀሰም ለከረያ ዲባ። እት መዲነት ከረን 15 አንሳት ለብእቶም 42 ሸባባት እግል መደት ስስ ወሬሕ ድሩስ ሙሲቀት ነስአው። እሊ እብ ሸሬሕ ወነዘር ለአትሀየበ ተእሂል፣ እግለ እብ ለመድ ሌጠ ለሄርር ለዐለ ወራታት ሙሲቀት እብ ዕልማይ በሰር ክምሰል ገይስ እግል ልግበእ ለሀደፉ ክምሰልቱ፣ ምዲር መርከዝ ተእሂል ሚራስ ሻብ መርሃዊ ገብረሂወት ሸርሐ። ተእሂል ለነስአው ለአርአዉ ሕስር ለሐመደ መስኡል ፈሬዕ መሕበር ወጠን ሸባብ ወደረሰ ኤሪትርያ አቅሊም ዐንሰበ ሻብ አዛዚ በረከትአብ እብ ጀሀቱ፣ ለረክበዉ አምር እብ ተማሙ ዲብ ፍዕል እግል ለአውዑሉ ወልጠውሩ ትፋነዮም። ምዲር ዓም ፈሬዕ ዓዳት ወርያደት አቅሊም ዐንሰበ አሰይድ ስራጅ ሐጂ ህዬ፣ እሊ ድሩስ ሙሲቀት ለነስአው ሸባባት፣ አምሮም እግል ልጠውሮ፣ እዳረት አቅሊም ዐንሰበ፣ ውዛረት ተዕሊም ወጀሃት ብዕድ ናዮምተ እግል ሊደው ትፋና። እት ሰነት 2008 እብ ፈሬዕ መሕበር ሸባብ ወደረሰ ኤሪትርያ አቅሊም ዐንሰበ ለተአሰሰ መርከዝ ተእሂል ሚራስ ሸባብ፣ አምሮም ወመቅደረት ምህነቶም እግል ልወቅሎ እበ ወድዉ ለህለው ጅህድ፣ አስክ እለ 92 አንሳት ለልትረከበ ዲቦም 377 ለገብኦ ሸባባት እግሎም ክምሰል አድሐረ ወሳይቁ ወዴሕ። እሊ ክእነ ዲብ እንቱ፣ ዲብ ኩለን ምዴርያት ዐንሰበ፣ ምን ኩለን ምዴርያት ዐንሰበ ለትፋገረው 46 ሸባባት ሸቃላመ፣ እዳረት ወሜርሒት ለከስስ ድሩስ ክምሰል ተሀየበዮም እሙር ህላ። እት ምዴርየት አፍዐበት ምን ወሬሕ ጃንወሪ ሰነት 2021 እንደ አንበታ፣ ዲብ ኩለን እዳራት ደዋዬሕ ትገብእ ለህሌት ኬወ ሕፍዘት ማይ ወትርበት እብ መሻረከት ሸዐብ ውቅል ተአተላሌ ክምሰል ህሌት ተአመረ። አስክ እለ ርሒብ አራዲ፣ አክረት ወአሽርዐት ዲብ ልትሸቀ ዲቡ፣ አስነዮት ጽርግያታት፣ ሽቅየት አሽራም ወነዳፈት ድዋር ለአከምክም ወራታትመ ክምሰል ትሰርገለ ወኪል ኤሪና ምነ አካን ሐበረ። መሻርከት ዲብለ ለሀበው ረአይ፣ ክል ሴክናይ መንፈዐትለ ሽቅል እንደ ፈሀመ ለአርእዩ ለሀላ መትሰባል፣ እብ አንፋር ሕኩመት ገብእ ለህሌት ሰዳይት እንደ ትወሰከት ዲቡ፣ ለሽቅል ሰኒ ገይስ ክምሰል ሀላ አብርሀው። ሓይሳም መተቅብለት ሐቆለ መትዐደይት እብ አክባር ካርጅ እግል አቅብለኩም ቱ። አክባር ካርጅ እብ ቅጣዕ ቃዘ ነነብት ቱ። እት ፍንጌ እስራኤል ወሐረከት ሐማስ ለአንበተ መትባዳል ዘብጥ አስላሕ ድቁብ ሊሊት እብ ለትኬለመ ትሉሉይ ክምሰል ትመያ ዔማታት አክባር ምነ ባካት ለይአከደያ። እብ ሰበብለ ዘብጥ ምን ክልኢቱ ጀሃት ለትቀተለው ዲብ ዝያድ 52 ክምሰል ወሰከው ወዝያድ 320 ህዬ ክምሰል ተሓከረው ልትሸረሕ ሀላ። እምበል እሊመ፣ እብላ እስክ እለ ለኢትሀወነ መትባዳል ህጁማት፣ ዲብ መምተለካት ከሳር ድቅብት ጃርየት ክምሰል ህሌት ልትሸረሕ ሀላ። እለ ሐርብ ሐዲስ ሐቆላ ዲብ ሰነት 2014 ዲብ ፍንጌ ክልኢተን ለድወል ለገብአ አላፍ አዳም ለፈነው ዲቡ ሐርብ ለትደቀበ ክምሰልቱ ተቃሪር እኩድ ሀላ። መነዘመት መጅልስ ቅራን ለሐርብ ዲብ አዝመት ነዐር እግል ኢልትዐዴ ክልኢተን ለጀሃት ሐርብ እግል ለአብጥራ ሉኪት ህሌት። እስራኤል እብ መካይን ድሮዕ ለአተላ ዴሽ ብዞሕ አስክ ቅጣዕ ቃዛ ካሰት ሰበት ህሌት፣ ለሐርብ ዲብ ለትኬለመ ተየልል እግል ኢልትዐዴመ ልትፈረህ ሀላ። ዲብ አሜሪካ፣ እት ዮም 9 ማዮ፣ ዲብ ሸበካት ከጥ ብትሮል እበ ጀረ ህጁም ሳይበር፣ ሕዳን ለአሰበበዩ ቀለ ብትሮል ክምሰል ሳደፈያ ልትሸረሕ ሀላ። ዲብ ብዝሓት ውላያት ምውዳቅ ጸሓይ አሜሪካ፣ ብትሮል ለአወዘዕ ዐነድር እብ ሰበብለ ህጁም ሳይበር ምን ሽቅሉ ባጥር ሰበት ሀላ፣ ዲብ አካናት ተውዜዕ ብትሮል ስፉፍ ብዞሕ ልትረአ ክምሰል ሀላ፣ ዲብ ዐውል ብትሮል ህዬ ለትረአ ወሱክ ሸቀላት ካልቅ ክምሰል ሀላ፣ እትለ ለሐልፈያ ስስ ሰነት ህዬ ርኡይ ክምሰል ኢልአምር ልትሀደግ ሀላ። እብ ሰበብለ ሓለት ጠለብ ብትሮል ዲብ አሜሪካ እብ 20 ምእተይት ዛይድ ክምሰል ሀላመ ተአመረ። ሓለት ብጽዐ እውጅት ለህሌት ሕኩመት አሜሪካ፣ ክሉቅ ለሀላ ሕዲነ ብትሮል እግል ትባሌሕ፣ ከሳር ብትሮል ለአተለ ለሀላ አስባብ አውለውያት እቡ እግል ትግንሖ ክምሰልቱ ሕብርት ህሌት። እሊ ክል ምዕል 2.5 ሚልዮን በርሚል ለወዘዕ ዐነድር ሽቅሉ እብ ሸፋግ ይአንበተ ምን ገብእ፣ ዐውል ብትሮል ምን ነቀር እግል ልፍገር ክምሰል ቀድር ምን አዜሁ እሙር ለሀለ ሸይ ቱ። አሜሪካ እብ ህጁም ሳይበር ሩስያ ትሸከ ክምሰል ጸንሐትመ ለልትዘከር ቱ። ናይ ደንጎበ ከበር ሐሽም ጣሊባን። ሐሽም ጣሊባን ምን መዲነት ካቡል 4 ኪሎ ሜትር ራይመት ላታ እስትራትጅየት መንጠቀት ኔርክ ዲብ ሐን መራቀበቱ ክምሰል አተያ ማሌ 11 ማዮ ሐበራ። እሊ ልትሸረሕ ለሀላ ለአስሉሕ ሐሽም እብ መናሰበት ዒድ አልፈጥር ናይ ሰለስ ምዕል አብጠሮት ዘብጥ ምስዳር ክምሰል ትነስአት እተ ልትሸረሕ ዲቡ ለሀላ ወክድ ቱ። ስሉሕ ሐሽም ጣሊባን መንጠቀት ኔርክ ክምሰል ምስምሳ እንደ ትነፈዐ እበ፣ መዲነት ካቡል ዲብ ሐን መራቀበቱ እግል ለአቴ ጀርቤታት ወዴ ወህጁማት እንተሓር ለአተላሌ ክምሰል ጸንሐ ለልትዘከር ቱ። በዐል ንሳል ደውለት አፍጋኒስታን ዮም 12 ማዮ ዲብለ ሀበየ ሐብሬ፣ ዴሽ ወቅዋት አምን ምን ኔርክ ክምሰል አንሰሐባ ሻርሕ ሀላ። ውዛረት ድፋዕ አፍጋኒስታን እብ ጀሀታ፣ እላ ዝያድ 60,000 ስካን ለበ መንጠቀት እግል ትብለስ ዐመልያት ህጁም ክምሰል ተአትበግስ ሕብርት ህሌት። ሐይሳም ወሐይሳት መተቅብለት፣ ኩለ ዓም ወእንቱም ብኬር ዲብ እብል፣ እግል እለ ሰዓት ዱሉይ ለዐለ አክባር ዲብ እለ ነአተምም። ምስል ለተለ በራምጃትነ ምሴት ኬር ወበርከት።